ທ່ານຜູ້ຊົມທີ່ເຄົາລົບຄັບ ທີ່ທ່ານກຳລັງເຫັນຢູ່ຕົງໜ້ານີ້ນະ ເປັນຄົນເກົ່າແກ່ ແລະກໍເປັນຜູ້ສືບປະເພນີວິຖີຊີວິດຂອງຄົນອຳເພີນາແກໄວ້ ຊື່ອ້າຍແງວ ຊື່ອີ່ຫຼີວ່ານາຍວາລິດ ນາມສະກຸນ ຢາງທິສານ ບັນພະບຸລຸດມາຈາກບ້ານເຫຼົ່າໂພນຄໍ້ ມາແຕ່ງງານກັບຄຸນຍ່າເນາະ ຢູ່ບ້ານແກ້ງນ້ອຍ ແລ້ວກໍພາກັນມາຢູ່ບ້ານໂຄກ ແຕ່ກ່ອນນະຊື່ວ່າຊື່ບ້ານໂຄກກະແຕເລາະ ແຕ່ເພິ່ນປ່ຽນຊື່ເປັນນາປົງຄອງ. ແຕ່ວ່າອັນອ້າຍຫວານີ້ ຫຼືອ້າຍແງວຄູ່ມື້ນີ້ນະ ເຄີຍເປັນໝໍລຳ ຢູ່ຄະນະ ເພັດພວງທອງ ເພັດພວງທອງ ຢູ່ບ້ານດົງນ້ອຍ ທາງຂຶ້ນດົງຫຼວງນະເນາະ ເລີຍຈອມມະນີໄປ. ອັນນີ້ກໍຜົມກໍເຄີຍເຫັນຢູ່ພີ່ນ້ອງເອີຍ ວ່າຄະນະໝໍລຳອັນນີ້ ແຕ່ທີນີ້ຖາມປະຫວັດວ່າ ຖາມເລື່ອງກ່ຽວກັບໝໍເຫຍົາເນາະ. ອ້າຍແງວນະ ຕັ້ງແຕ່ເປັນເດັກນ້ອຍມານີ້ແຫຼະ ເຍີະເປັນອັນ ປະມານວ່າສາວປະເພດສອງເນາະ. ຮູ້ໄດ້ແນວໃດວ່າເຈົ້າຂອງເລີ່ມເຍີະເປັນອັນມີຈິດໃຈເລື່ອງຜີໝໍນີ້? ອະດີດກ່ອນກໍ ສະໄໝກ່ອນໄປລ້ຽງຄວາຍຄັບ. ໄປລ້ຽງຄວາຍ ບາດນີ້ໄປຫາອັນຫົວໜ້າໝໍລຳເນາະ ເພິ່ນພໍດີໄດ້ແມ່ຍິງ ບາດນີ້ນະ. ຕອນ ເວົ້າຕອນຍັງນ້ອຍຫັ້ນນະ ເວົ້າຕອນ ປ.1 ປ.2 ຫັ້ນນະ. ເພິ່ນໄດ້ແມ່ຍິງ ເພິ່ນວ່າເປັນຜູ້ຊາຍ ຫື ໄມ່ເອົາແມ່ຍິງນະ ເອົ້າ ເພິ່ນກໍລຳໄດ້ຢູ່ໄດ໋ ອັນເປັນອັນແມ່ຍ່ານະ. ບໍ່ ເວົ້າຕອນອາຍຸຍັງນ້ອຍແໝ ເວົ້າຕອນຍັງນ້ອຍທີ່ ປ.1 ປ.2 ນະ. ອັນ ກໍຈະເປັນໝໍລຳມາແລ້ວຄັບ. ຍັງນ້ອຍໄດ້ຈະເປັນໝໍລຳແລ້ວ. ໄດ້ຍິນຂ່າວວ່າຮອດເສັງພິນເສັງແຄນແລ້ວ ຢ່າຟ້ອນໃສ່ໂລດບໍ່? ຟ້ອນໃຫ້ເບິ່ງແດ່ນະ. ຕຶດຕຶງ ຕຶດຕຶດ ຕຶດຕຶງ ຕຶດຕຶດ ຕຶດຕຶງ ຕຶງຕຶງ ເດັກນ້ອຍ ປ.1 ປ.2 ເດ້ນີ້. ຟ້ອນເປັນແຫຼະ. ບໍ່ມີໃຜສອນບໍ່? ບໍ່ມີໃຜສອນເລີຍ. ໂຕ ຈົບຈື່. ອ້າຍແງວນະຮຽນຈົບ ປ.ໃດ? ຮຽນໜັງ ປ.1. ຮຽນຢູ່ໃສໂຮງຮຽນນະ? ຢູ່ບ້ານນ້ຳໂພງຂອງນີ້ແຫຼະ. ໂຮງຮຽນເກົ່າອັນທີ່ມີ ໄດ້ຂຶ້ນ ປ.2 ປ.3 ປ.4 ນຳເຂົາ. ເປັນຫຍັງຄືບໍ່ຮຽນຕໍ່? ຈັກຊິວ່າແນວໃດ ຜົມກໍອ່ານໜັງສືກໍບໍ່ອອກເລີຍ ຕັ້ງແຕ່ຍາຄູ ອັນ ອາຈານ ອັນນະ ຄູກອງ. ຕັ້ງຂີ້ຄ້ານໄປໂຮງຮຽນບໍ່? ບໍ່ໄດ້ຂີ້ຄ້ານເດ້ຄັບ. ຫາ ຄືບໍ່ໄປຊະ? ໄປຢູ່ ແຕ່ວ່າບໍ່ໄດ້ໜັງສື. ບໍ່ຮຽນ? ຮຽນ. ຈົບ ປ.1. ຈົບ ປ.1. ຄືບໍ່ຈົບ ປ.4? ເພິ່ນມີໃຫ້ຂຶ້ນ. ກໍມີຂຶ້ນນະ ຄຳອ່ານມີອອກ. ໂອ້ ເອົາ ແປວ່າຈົບ ປ.1 ແລ້ວອອກໄປເຮັດວຽກຫຍັງບັດນີ້? ເຮັດວຽກຕາມທຳມະດານີ້ແຫຼະ. ເຮັດໄຮ່ເຮັດນາ ນີ້ແຫຼະ. ເຮັດໄຮ່ເຮັດນານຳພໍ່ນຳແມ່ນີ້ແຫຼະ. ພໍ່ອ້າຍແງວນະຊື່ຫຍັງ? ຕາຖະໜອມ. ນາຍຖະໜອມ ຢາງທິສານ. ແມ່ເດ? ນາງນິນທາ ຢາງທິສານ. ຊື່ນິນທາ? ນິນທາ ຢາງທິສານ. ນິນບໍ່? ບໍ່ໄດ້ແມ່ນນິນທາວ່າຮ້າຍລະວະ? ໂອ້ ໂອ້ ແຕ່ແມ່ນະຢູ່ບ້ານກະເຫຼີງ. ແມ່ນະເປັນຄົນເກີດບ້ານກະເຫຼີງ. ໂອ້ ພໍ່ນະຢູ່ພີ້. ແລະບັດໃຫຍ່ລະໄປຢູ່ນຳແມ່ບໍ່? ບໍ່ຄັບ ມາຢູ່ບ້ານໂຄກ ນາປຸງຄອງ. ກະຢູ່ຈົນໃຫຍ່ພີ້ລະ. ລະຫວ່າງອັນນັ້ນຈົນຮອດອາຍຸ ຜູ້ບ່າວນີ້ 16 17 ນີ້ກະເຮັດໄຮ່ເຮັດນາໄປ. ກ່ຽວເຂົ້າເປັນຢູ່ບໍ່? ເປັນ. ຈັກເຕາະເດ? ບໍ່ໄດ້. ພໍໄດ້ຢູ່ຄັບ. ສານແຫເປັນບໍ່? ບໍ່ເປັນ. ສານຕິບເຂົ້າ? ໄປກ້ານກົບໄດ້ບໍ່? ອາດຈະໄດ້ຢູ່. ດຳນາເດ? ດຳນາກໍເປັນ. ໂອ້. ນັ້ນແຫຼະ. ລະຫວ່າງນັ້ນນີ້ໄປເປັນໝໍຮ້ອງໝໍລຳນຳເພິ່ນຢູ່ບໍ່? ໝໍລຳ ໝໍລຳຊ່ອຍຕາມງານບ້ານຫະ ນຳບ້ານບຸນເຮືອນເຮົານີ້ ບໍ່ໄດ້ໄປແມ່ນບໍ່? ບໍ່. ໄປ ຜົມ ປະຜົມຖິ້ມຊະເລີຍ. ໄປຮັບເອົາຄຳວ່າຄູບາອາຈານຜີໝໍນະ ໄປຮັບເອົາອາຍຸຈັກປີ? ນີ້ມາຮັບຂອງແມ່ແອະນີ້ເດ້. ໄປພຸ້ນລະ ບ້ານກາເຫຼີງພຸ້ນລະ. ບໍ່ໄດ້. ແລ້ວໄປຮັບຢູ່ໃສ? ຮັບຂອງແມ່ແອະນີ້ເດ້. ອັນໄປຮັບອັນແມ່ຄູໝໍເຫຍົານີ້ນະ ຢູ່ບ້ານໜອງແຄນເນາະ. ຊື່ແມ່ຄູຫຍັງ? ພໍ່ຄູລາວ. ພໍ່ຄູລາວ. ຄັບ ພໍ່ຄູລາວ. ບໍ່ແມ່ນຜູ້ຍິງບໍ່? ຜູ້ຊາຍ. ໂອ້ ເປັນກະເທີຍບໍ່? ບໍ່ແມ່ນກະເທີຍໃດ. ເປັນຜູ້ຊາຍແທ້ໆ. ເປັນຜູ້ຊາຍ. ເປັນໝໍເຍົາ. ເປັນໝໍເຍົາ ເພິ່ນຈະຮັບຜົມໄດ້. ອັນຕອນນັ້ນອາຍຸຫວ່າງ 16 17 ນີ້ບໍ່? 17 18. ອໍ ຄັບ. ຮັບແລ້ວລະໄດ້ເຂົ້າຮີດເຂົ້າຄອງນຳເພິ່ນຢູ່ບໍ່? ເຂົ້າຢູ່ຄັບ. ຈັກປີ? ປະມານ 2-3 ປີຄັບ. ແລ້ວກະລົບມາຢູ່ບ້ານນາປົງຂອງ. ຄັບ ແລ້ວກະເພິ່ນຕາຍປະ ຜົມກໍ ໂອ້ ເລີກໄປເລີຍຄັບ ເລີກເລີຍ. ຕັ້ງແຕ່ນັ້ນ. ຄັບ ເລີກໄປເລີຍ ເລື່ອງຜີໝໍລະເລີກໄປເລີຍ. ຈາກອາຍຸ 17 ຈົນມາ 62 ນີ້ນະ ເຮົາບໍ່ໄດ້ເລ້ງເກີອັນຜີໝໍ ບໍ່ໄດ້ໄຫວ້ຄູນະ. ມີຫຍັງຜິດປົກກະຕິໃນທາດໃນຂັນບໍ່? ແບບນີ້ເດີຄັບ ຜົມຊິເລົ່າໃຫ້ຟັງ. ຈາກແມ່ຄູຄົນນັ້ນ ພໍ່ຄູຄົນນັ້ນເນາະ ຜົມກໍມາຕັດໄດ໋. ໂອ້ ຕັດບໍ່ເອົາ. ຜົມມາຕັດອອກ. ບໍ່ເອົາ. ຕັດອອກ ບໍ່ເອົາ ລອງຜືລອງເພໄປ. ຕັດ ຜູ້ໃດເປັນຜູ້ຕັດໃຫ້? ກະພໍ່ຄູຂອງເຮົາແຫຼະ. ຜົມມາຕັດອອກເລີຍ. ບໍ່ເອົາ ບໍ່ຮັບແລ້ວ. ບໍ່ຮັບ. ກະ ບັດແລ້ວມັນເປັນຫຍັງຊະ ມາຄືນມາຄືເກົ່າ. ຈົນ 60 ປີ. ຄັບ. ເປັນຫຍັງ ແຕ່ລະຫວ່າງນັ້ນກະເຮັດໄຮ່ເຮັດນາທຳມາຫາກິນໄປປົກກະຕິ. ຄັບ ຄັບ. 20-30 ປີມາ. ຄັບ. ຫາກບໍ່ໄດ້ຮັບໝໍເຍົາຫຍັງ. ບໍ່ ແຕ່ວ່າມັນຕ້ອງມາຫົກເຮົານີ້. ຕ້ອງຕອນໃດ? ຕ້ອງຕອນ ຈັກຕອນເລີ ຕໍ່ຕອນເລີແຫຼະ. ໄດ້ຍິນສຽງດົນຕີ ຜູ້ເລີເລ່ນຜີໝໍນີ້ ມາຫົວໃຈເຮົານີ້ເຕັ້ນຕຶກໆໆໆເລີຍແຫຼະ. ເຍາະພອດເຍາະຈານຳເຂົານະ. ອັນຜູ້ມາຢູ່ນຳນະຊື່ຫຍັງ? ຫຶ? ຜີຜູ້ມາຢູ່ນຳນະຊື່ຫຍັງ? ອະລະພິນ. ຜູ້ດຽວບໍ່? ຄັບ. ເພິ່ນເວົ້າບໍ່ວ່າເພິ່ນມາຈາກໃສ? ອະລະພິນນີ້ນະ. ເພິ່ນມາຈາກໜອງຫານ. ໜອງຫານສະກົນພຸ້ນ. ເພິ່ນເປັນອັນເງີ້ບໍ່ ເປັນນາກບໍ່? ເປັນເງີ້ນີ້. ໂອ້ ຜີນ້ຳນີ້ແຫຼະ. ຜີນ້ຳ ໂອ້ ຜົມນະ. ໂອ້ ສະເພາະເນາະ ເຫັນລືສີແລ້ວຢາກໃຫ້ຂ້ອຍ. ເອົາລະແມ່ ຄາລະວະນະແມ່ ຄາລະວະລືສີນະແມ່. ໂອ້ ທ່ານເຫັນບໍ່? ແຕ່ເກົ່າທ່ານເຫັນບໍ່? ທ່ານເຫັນລືສີບໍ່ ຢູ່ສະໄໝຫຼາຍຊາດມານີ້ ພັນປີມານີ້ ເຄີຍເຫັນບໍ່? ຍັງບໍ່ເຄີຍເຫັນ. ບໍ່ເຄີຍເຫັນເນາະ. ຍັງບໍ່ມາຕ້ອງ. ໂອ້ ອັນອະລະພິນນີ້ ບັດນີ້ລະມາຕ້ອງລະເຫັນ. ເປັນແນວໃດເຫັນໜ້າລືສີ ຢ້ານບໍ່? ແຕ່ວ່າຜົມຝັນເທື່ອໜຶ່ງ. ຝັນວ່າແນວໃດ? ອັນມີງູໂຕໜຶ່ງນະ ເລີງເອີງເຕີມຢູ່ຫົວຖ້ຳ. ໂອ້ ເລີງເອີງເຕີມຢູ່. ບໍ່ແມ່ນງູສິງບໍ່? ບໍ່ຄັບ. ງູໃຫຍ່ນີ້. ງູໃຫຍ່ນີ້ແຫຼະ ຜົມຝັນເຫັນໄດ໋ ຜົມຝັນເຫັນ. ອັນນີ້ກໍຄືອະລະພິນນີ້ບໍ່? ຄັບ. ອັນງູໃຫຍ່ນີ້ຄືອະລະພິນ. ຄັບ. ໂອ້ ເພິ່ນເປັນເງີ້ວ່າ ເພິ່ນເປັນເງີ້. ມາຮັບຄູກັບແມ່ແອະນີ້ນະ ປີ 62. ຄັບ. ເປັນຫຍັງຈັ່ງໄດ້ມາຮັບອີກ? ມັນມີແນວເປັນ ປ່ວຍບໍ່? ແຕ່ກ່ອນເດີ ມີຜົມເປັນ ມີຜົມເປັນນະ ບາດແລ້ວເຂົາຂາຍລະສອງຂາຍ ບາດນີ້ນະ. ແມ່ຊື່ຫຍັງ? ຈິນຕະນາ ນາງ ຢ່າງທີ່ສານ. ນາງຈິນຕະນາ ຢ່າງທີ່ສານ. ລາວປ່ວຍເປັນຫຍັງ? ນອນກະຈອດກະແຈດເອົາ ເອີຍ ນ້ອງກໍມາຫຸ້ມມາຫໍ່ເອົາ ເພິ່ນຫາເປັນຜີເທວະດາ. ຊື່ຫຍັງມາຢູ່ນຳເພິ່ນນະ? ຜີເທວະດາ ຜີຟ້າ. ຜີຟ້າ. ຜີແຖນ. ເພິ່ນຊື່ຫຍັງອັນນັ້ນນະ? ບໍ່ຮູ້ຈັກ. ໂອ້ ບໍ່ໄດ້ຖາມກັນ. ຮູ້ຈັກ. ຄົນລະເຫີນບໍ່ ດຽວນີ້ຈະບໍ່ ຄັບ. ໂອ້ ຄັບ ທີນີ້ອັນ ແລ້ວໃຫ້ເມມາເຂົ້າກັບໝໍແອະກ່ອນບໍ່? ພ້ອມກັນເລີຍ. ຜົມນີ້ຊິກ່ອນ ຜົມມາພ້ອນກ່ອນ ເພິ່ນຍັງເຫຼືອພ້ອນ. ເອີ ເພິ່ນຍັງເຫຼືອອາຍຢູ່. ຍັງອາຍຢູ່. ບັດແລ້ວຈັ່ງໃດ ເຮັດໃດຈັ່ງໄດ້ເຂົ້າມາບັດນີ້? ຜົມນີ້ແຫຼະອອກກ່ອນ 4 ປີນີ້ເຕັມໆຂອງຜົມນະ. ອັນ ຕອນມາຮັບນີ້ກໍມາຫາເພິ່ນ ແຕ່ງຂັນຫ້າມາບອກເພິ່ນວ່າ ເພິ່ນລະ ເພິ່ນລະເສັງເບິ່ງວ່າມີແນວເຢຍຫຼົງນຳ. ແລ້ວກະອັນທາງເມນີ້ນະ ເປັນປີທີສອງ ປີນີ້. ຄັບ. ແປສະຫຼຸບວ່າເອົາເພິ່ນເປັນຄູບາອາຈານ. ຄັບ. ໂອ້ ຄັບ. ແລ້ວກະໄດ້ມາຟ້ອນອາລີນະກະ 4 ປີມານີ້. ຄັບ. ຟ້ອນແລ້ວ ປ່ຽນໄປບໍ່? ເຈັບໄຂ້ໄດ້ໜາວກະເຊົາບໍ່ ແນວນັ້ນບໍ່? ກະມັນກະຢູ່ດີມີແຮງຢູ່ໄດ໋ຄັບ. ຖ້າເວົ້າໄປຄົນ 66 ປີນີ້ ຍັງເຕັ້ນຍັງດ່ອງໄປໄດ້ ກໍຖືວ່າຮ່າງກາຍແຂງແຮງ. ຄັບ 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 ຄັບ. ອັນ ອ້າວ ແປວ່າຊິລ້ຽງຂອງຮັກສາໄຫວ້ຄູ ແລ້ວກະ ຄັບ ອັນ ຮຽນວິຊາອັນນີ້ນີ້ ຮັກສາເຈົ້າຂອງແດ່. ຄັບ. ໄດ້ໄປເຍົາຢູ່ບໍ່? ຍັງບໍ່ທັນໄດ້ເຖິງ. ໂອ້. ຄັບ ຍັງບໍ່ໄດ້ເຖິງ. ໄດ້ໄປແຕ່ງແກ້ຫັ້ນນີ້ໃຫ້ເຂົາຢູ່ບໍ່? ບໍ່ໄດ້ແຕ່ງ. ໄດ້ແຕ່ວ່າອັນເລື່ອງອັນໃຊ້ຊີວິດ ໃຊ້ຊີວິດຜູ້ເກົ່ານີ້ແຫຼະ. ອັນ ມາລົງນຳພໍ່ນຳແມ່ນີ້ແຫຼະ ເຮັດໃຫ້ ແລ້ວກໍບ່ອນອື່ນອີກກໍໄປຢູ່ໄດ໋ ຜົມກໍໄດ້. ເຂົາເຊີນລະໄປ? ໄປ. ຖ້າເຂົາບໍ່ເຊີນໄປໄດ້ບໍ່? ບໍ່ໄດ້. ອໍ ຕ້ອງມີເຖນ ເຂົາຕ້ອງມາຫາ. ຄັບ. ອາຊີບທຸກມື້ນີ້ເຮັດຫຍັງ? ເຮັດຫຍັງກໍ ອັນ ທຳມາຫາກິນ ແລ່ນສາມລໍ້ນີ້ແຫຼະ. ແລ່ນສາມລໍ້. ຄັບ. ແລ່ນໄປໃສມາໃສ? ແລ່ນຈາກບ້ານນາເກະເຮົານີ້ແຫຼະຄັບ. ເອົາຄົນຂຶ້ນມາບ້ານນາປົງຄອງ. ຖ້າມັນຮອດກໍຮອດ ຖ້າມັນຮອດກໍຢູ່ບໍລິເວນບ້ານນາເກະເຮົາຫັ້ນແຫຼະ. ແລ້ວກໍອັນ ຄ່າຈ່າຍຄ່າລົດເດ? ຄ່າຈ່າຍຄ່າລົດນີ້ກະ ເທື່ອເທົ່າໃດຄ່າໂດຍສານນະ? ປະມານ 20 ກໍມີ 30 ກໍມີ. ຈາກໃສຮອດໃສ? ຂຶ້ນເຂດນາເກະຫັ້ນ ຂອງຫຼາຍຄືວ່າ 60. ໂອ້ ບັນທຸກພ້ອມ ພາໄປສົ່ງຫັ້ນນີ້ພ້ອມ. ເຮືອນຜູ້ນັ້ນຜູ້ນີ້ຮູ້ຈັກ. ຖ້າເຂົາເໝົານີ້ມື້ເທົ່າໃດ? ນະ? ຖ້າເໝົາໝົດມື້ຊິເອົາມື້ເທົ່າໃດ? ອຸ້ຍ ອຸ້ຍ ແລ້ວບັດນີ້ ດຽວນັກທ່ອງທ່ຽວຢ່າໃຫ້ພາໄປ ໄດ້ບໍ່? ບໍ່ໄດ້ພາເຂົາລົງຕະຂອງລະຫວາ? ບໍ່ຄັບ. ບໍ່ແມ່ນວ່າມັນ ບໍ່ແມ່ນດອກ ພາປີ້ນ ຄັນເຮົານັ້ນກັນບໍ່ແມ່ນ ວ່າເໝົາກໍບໍ່ແມ່ນດອກຄັບ. ອໍ ແຕ່ວ່າໄດ້ເປັກຢູ່ບໍ່? ໄດ້ເປັກຢູ່. ມື້ລະຈັກເປັກ? ມື້ສາມສີ່ເປັກ. ແຕ່ວ່າບໍ່ເປັນຫຍັງຄັບ. ຮັບປະກັນ? ຮັບປະກັນ. ເຄີຍລົງຈັກເທື່ອແລ້ວ? ອໍ ບໍ່ເຄີຍລົງ. ອ້າວ ຖ້າແມ່ນມີນັກທ່ອງທ່ຽວມາແລ້ວ ຊິໃຫ້ເຂົາມາຂຶ້ນຄັນນີ້ແຫຼະເດີ. ຄັບ. ຢູ່ພາເຂົາເຫາະໄດ໋. ບໍ່ໄດ້ເຫາະ. ໂຢ ໂຕນລົງ ບໍ່ໄດ້ເຫາະດອກ ບໍ່ເຫາະ. ໂຕນລົງຫ້ວຍສີຂຸນ ຈະຢູ່ບໍ່ຄັກປານໃດ. ບໍ່ເຫາະດອກ. ຮູ້ຈັກຢູ່ ຮູ້ຈັກຢູ່.